နရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် မေလ 26 ရက်နေ့ ဗုဒ္ဓဟူးနေ့ ညစပါး 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနီႉမှာ နားစွင့်ကြရဖို့ သတင်းတိကတော့အခါ ကျောက်ဖြူမြို့အနားမှာ ဖြစ်ပွားနေရေ တိုက်ပွဲတိကြောင့် သာမန်တရုတ်ဝန်ထမ်းတိ ထွက်ပြေးတိမ်းရှောင်စိုတိ ရှိနေရေဆိုရေ သတင်း၊ နရီကန်စခန်းအနားမှာ ဖြစ်ပွားနေရေ တိုက်ပွဲအတွင်း စစ်ကောင်စီဖက်က အကျအဆုံးတိနန့် နောက်ဆုတ်ထွက်ပြေးလာရေဆိုရေ သတင်းနန့် ဘင်္ဂလားပင်လယ်အော်မှာ ဖြစ်နေရေ လေဖိအားနည်းရပ်ဝန်းစွာ နောက် 24 နာရီအတွင်း မုန်တိုင်းငယ်အဖြစ်ကို ရောက်ရှိနိုင်ဖို့လို့ မိုးဇလက ခန့်မှန်းလိုက်တေဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်မှာ ဖြစ်ပွားနေရေ တိုက်ပွဲတိစွာ တရထပ်တရ ပြင်းထန်လာရေအတွက်နန့် သာမန်တရုတ်ဝန်ထမ်းတိစွာ အခုရက်ပိုင်းအတွင်း ထွက်ပြေးတိမ်းရှောင်စိုတိ ရှိနေရေလို့ သတင်းရရှိပါရေ။ ကျောက်ဖြူမြို့နယ် ကုန်းချွင်တိုက်နယ် မလကျွန်းဧရိယာဝန်းကျင်က တရုတ်စီမံကိန်းဧရိယာအနားမှာပါ တိုက်ပွဲဖြစ်ပွားလာနေရေအတွက်နန့် စစ်ကောင်စီက ယင်းနေရာတိမှာ လုံခြုံရေးယူရေပုံစံနန့် အင်အားဖြည့်တင်းထားပြီး ယင်းစက်ရုံအနားဝန်းကျင်မှာ ပစ်ခတ်မှုတချို့ ဖြစ်ပွားနေရေလို့ သိရပါရေ။ ယင်းအတွက်နန့် စက်ရုံက တရုတ်လုပ်သားတိနန့် မြန်မာလုပ်သားတိစွာ မေလ 26 ရက်နေ့ကနေစလို့ ထွက်ပြေးတိမ်းရှောင်နေကြစွာ ဖြစ်တေလို့ စိုက်ရေးသတင်းမိုက်တယောက်က နရီဇရာကို ပြောပါရေ။ တရုတ်ဝန်ထမ်းတချို့စွာ ကျောက်ဖြူသဘာဝဓာတ်ငွေ့နန့် ရတနာဆိပ်ကမ်းစီမံကိန်းရှိရေ မဒေးကျွန်းဖက်ကို တိမ်းရှောင်လာခခဲ့ပြီး တရုတ်ဝန်ထမ်းအဂရိပိုင်းတချို့စွာ ရန်ကုန်ကို လေကြောင်းနန့် တိမ်းရှောင်လာခခဲ့စွာ ဖြစ်တေလို့ ကျောက်ဖြူမြို့ခံ အမျိုးသမီးတယောက်က နရီဇရာကို ပြောပါရေ။ ကျောက်ဖြူမြို့နယ် ကုန်းချွင်တိုက်နယ်က တရုတ်ဓာတ်အား ဖြန့်ဖြူးရေးနန့် စွန့်ပစ်စက်ရုံ အိုဂျီတိနန့် ယင်းဧရိယာအတွင်းက စစ်ကောင်စီနေရာယူထားရေ စခန်းရှေ့တီး နေရာတိကို မေလ 21 ရက်နေ့နန့် 23 ရက်နေ့က ကျောက်ဖြူအခြေစိုက် ခမရ 542 နန့် ခမရ 543 အပါအဝင် နေပြည်တော်က အင်အားအသိုက်တိ ဖြည့်ပနာ တရုတ်စီမံကိန်းကို အကာအကွယ်ယူပြီး အာရက္ခတပ်တော် AA ကို ခုခံတိုက်ခိုက်နေရေအတွက်နန့် တိုက်ပွဲတိစွာ ပြင်းထန်နေရေလို့ သိရပါရေ။ လက်ရှိ ကျောက်ဖြူမြို့နယ်ထဲမှာ ဖြစ်ပွားနေရေ တိုက်ပွဲတိအတွင်းမှာ တရုတ်စစ်သား အယောက် 20 လောက်စွာ ဒရုန်းတိကို သူတို့ကိုယ်တိုင် ကိုင်တွယ်ထိန်းချုပ်မောင်းနှင်ပြီး စစ်ကောင်စီဖက်က နေလို့ ဝင်ရောက်တိုက်ခိုက်ပေးနေရေလို့ သတင်းတိ ကျယ်ကျယ်ပြန့်ပြန့် ထွက်ပေါ်နေပါရေ။ နောက်သတင်းတပုဒ်ကတော့အခါ အမ်းမြို့နယ်နန့် မကွေးတိုင်း ပဒဲမြို့ကို ဆက်သွယ်ထားရေ ရိုးလမ်းထဲက နရီကန်အနားတဝိုက်မှာ ဖြစ်ပွားနေရေ တိုက်ပွဲအတွင်း စစ်ကောင်စီဖက်က အကျအဆုံးတိနန့် နောက်ဆုတ်ထွက်ပြေးနေရရေလို့ သတင်းရရှိပါရေ။ နရီကန်စခန်းအနားတဝိုက်ကို စစ်ကြောင်းထိုးပနာ ထိုးစစ်တက်ပြီး နေရာယူထားရေ စစ်ကောင်စီစစ်ကြောင်းအပါအဝင် နောက်တန်းကနေလို့ ဒရုန်းတိ၊ လက်နက်ပစ်ကူတိ ပေးနေရေ လက်နက်တပ်ဖွဲ့တိနန့် အာရက္ခတပ်တော်တို့ လက်ရှိဖြစ်ပွားနေရေ တိုက်ပွဲအတွင်း စစ်ကောင်စီဖက်က အကျအဆုံးတိနန့် နောက်ဆုတ်ထွက်ပြေးနေရရေလို့ အမ်းဒေသခံ စိုက်ရေးသတင်းမိုက်တယောက်က ပြောပါရေ။ စစ်ကောင်စီဖက်က သူတို့အခိုင်အမာ စခန်းချနေရာယူထားရေ ရိုးထက၊ လိုင်၊ ဂုတ်ကရိနန့် ပဇီ စရေ ကျေးရွာတိကို နောက်ဆုတ်ထွက်ပြေးလာခဲ့စွာ ဖြစ်တေလို့ သူက ပြောပါရေ။ နရီကန်အနားကို စစ်ကောင်စီဖက်က ထိုးစစ်ဆင်လာရေအတွက် AA နန့် တိုက်ပွဲဖြစ်နေစွာရေ 4 ရက်လောက် ကြာနေပြီဖြစ်ပြီး စစ်ကောင်စီဖက်က ဒရုန်း၊ လက်နက်တိနန့် AA ရှိနေရေ နေရာတိကို မှန်းဆပနာ တရစပ်ဗုံးကြဲတိုက်ခိုက်နေရေလို့ မြေပြင်စိုက်ရေးသတင်းမိုက်တယောက်က နရီဇရာကို ပြောပါရေ။ ယင်းအပြင် စစ်ကောင်စီက အပစ်ရပ်ကာလကို အခွင့်ကောင်းယူပနာ နရီကန်အနားတဝိုက်မှာ ကားကင်းစခန်းအသိုက်တိ၊ ကတုတ်ကျင်းတိ၊ အထိုင်စခန်းရှေ့တိကို တိုးချဲ့တည်ဆောက်ခပြီး လက်နက်ရိက္ခာတိလည်း ဖြည့်တင်းထားရေအတွက်နန့် အခုပိုင် ထိုးစစ်စစ်ကြောင်းတိ တက်ပနာ AA ကို ခုခံတိုက်ခိုက်နိုင်စွာ ဖြစ်တေလို့ မြေပြင်သတင်းမိုက်တိက ပြောပါရေ။ အမ်း ပဒဲလမ်းထဲက နရီကန်အနားတိုက်ပွဲကို တပ်မ 99 က ဗိုလ်မှူးချုပ်နိုင်ဝင်း ဦးဆောင်ရေ အဖွဲ့အပါအဝင် ပြည်သူ့စစ်မှုထမ်း၊ မကွေးကာကွယ်ရေးပစ္စည်းစက်ရုံ ကပစ၊ ဆုံကုန်းအမြောက်တပ်က စစ်ကောင်စီတပ်သား အင်အားအလုံးအရင်းနန့် ထိုးစစ်ဆင်တိုက်ခိုက်နေစွာ ဖြစ်ပါရေ။ အရာသတင်းတပုဒ်ကတော့အခါ ဘင်္ဂလားပင်လယ်အော်မှာ ဖြစ်ပေါ်နေရေ လေဖိအားနည်းရပ်ဝန်းစွာ နောက် 24 နာရီအတွင်း မုန်တိုင်းငယ်အဖြစ်ကို ရောက်ရှိနိုင်ရေလို့ မိုးလေဝသနန့် ဇလဗေဒညွှန်ကြားမှုဦးစီးဌာနက သတင်းထုတ်ပြန်လိုက်ပါရေ။ ဒီနီႉ မေလ 26 ရက်နေ့ မိုးထ 10 နာရီခွဲအချိန် တိုင်းထွာချက်တိအရ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ ဩရိဿပြည်နယ် ကမ်းလွန်မှာ ဖြစ်ပေါ်နေရေ လေဖိအားနည်းရပ်ဝန်းစွာ ပိုလို့ အားကောင်းလာပနာ် အားကောင်းရေ လေဖိအားနည်းရပ်ဝန်း အဖြစ်ကို ရောက်ရှိခပျဲလို့ မိုးဇလ၏ ဒေနီ မိုးထာ 11 နာရီအချိန် ထုတ်ပြန်ချက်မှာ ဖော်ပြထားပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ မြောက်ဖက်ကို ဖြတ်ညွန့်စွာ ရွေ့လျားနိုင်ပြီးကေ ပိုလို့ အားကောင်းလာနိုင်ပနာ် နောက် 24 နာရီအတွင်း မုန်တိုင်းငယ်အဖြစ်ကို ရောက်ရှိနိုင်ရေလို့ ခန့်မှန်းရပါရေလို့ ထုတ်ပြန်ချက်မှာ ဖော်ပြထားပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ စစ်တွေမြို့၏ အနောက်အနောက်တောင်ဖက် 268 မိုင်အကွာမှာ တည်ရှိနေပြီးကေ တွင်ခါရေ 6 နာရီအတွင်း မြောက်ဖက်ကို ရွေ့လျားခရေလို့ မိုးဇလပညာရှင် ဦးဝင်းနိုင်၏ လူမှုကွန်ရက်စာမျက်နှာမှာ ဒေနီခါ ရေးသားဖော်ပြထားပါရေ။ လက်ရှိမှာ ယွန်းအားကောင်းရေ လေဖိအားနည်းရပ်ဝန်း၏ အရှိန်ကြောင့် စစ်တွေ၊ ပေါက်တော၊ ရသေ့တောင်၊ ပုဏ္ဏားကျွန်း၊ ကျောက်တော်မြို့နယ်တို့ အပါအဝင် ရခိုင်ကမ်းရိုးတန်းဒေသတိမှာ မိုးကြီးနေရေလို့ ဒေသခံတိက ပြောပါရေ။ ယွန်းအားကောင်းရေ လေဖိအားနည်းရပ်ဝန်းစွာ ညက မေလ 27 ရက်နေ့ကနေစလို့ ဘင်္ဂလားပင်လယ်အော် အနောက်မြောက်ပိုင်း အိန္ဒိယနိုင်ငံ ဩရိဿပြည်နယ် ကမ်းလွန်မှာ လေဖိအားနည်းရပ်ဝန်းအဖြစ် စလို့ ဖြစ်ပေါ်ခစွာ ဖြစ်ပါရေ။ ယွန်းလေဖိအားနည်းရပ်ဝန်း၏ အရှိန်ကြောင့် ဒေနီကနေ လာဖို့ ဇွန်လ 12 ရက်နေ့အထိ နိုင်ငံအနှံ့မှာ မိုးများနေဖို့လို့လေ့ သိရပါရေ။ လက်ရှိ မိုးဦးကာလမှာ ဘင်္ဂလားပင်လယ်အော်အတွင်း လေဖိအားနည်းရပ်ဝန်း သုံးခေါက် ဖြစ်ပေါ်နိုင်ပြီးကေ တစ်ခေါက်စွာ ပိုလို့ အားကောင်းလာပနာ် မုန်တိုင်းငယ်အဖြစ်ကို ရောက်ရှိနိုင်ရေလို့လေ့ မိုးဇလ၏ ဧပြီလ 28 ရက်နေ့က ထုတ်ပြန်ချက်မှာ ဖော်ပြထားခပါရေ။ နောက်သတင်းပုဒ်ကတော့ခါ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည် အနောက်ဖက်နယ်စပ်က မောင်တောမြို့ကို စစ်ကောင်စီ ဂျက်တိုက်လေယာဉ်တိစွာ တစ်ရက်တိမှာ ရှစ်ခေါက်တိတိ ပျံဝဲခခဲ့ရေလို့ သိရပါရေ။ ညက မေလ 27 ရက်နေ့ မိုးထာ အာရုံသအချိန်လောက်ကနေစလို့ နီခေါင်ဖက် 2 နာရီကျော်အတွင်းမှာ ရှစ်ခေါက်တိတိ ပျံသန်းခစွာ ဖြစ်တီလို့ ဒေသခံတိက ပြောပါရေ။ ဂျက်တိုက်လေယာဉ်တိ ဒေပိုင် မောင်တောမြို့ထာက ပျံဝဲပြခါကေလေ့ ဗုံးတော့ခါ မချခလို့ မောင်တောဒေသခံ မွတ်စလင်တစ်ယောက်က နရိန်ဇရာကို ပြောပါရေ။ ဇာရည်ရွယ်ချက်နန့် ဒေပိုင် ပျံပြနေလေ ဆိုစွာကိုတော့ခါ မသိကေလေ့ တစ်ရက်တိမှာ ဂျက်နန့် ရှစ်ခေါက် လာခစွာကြောင့် ဒေသခံတိ ကောင်းကောင်း စိုးရိမ်နေခဲ့ရေလို့ သူက ပြောပါရေ။ ယွန်းအတွက်နန့် ဆိုင်မဖွင့်ဘဲ အချေတိနန့် တစ်မိသားစုလုံး ဗုံးခိုကျင်းထဲမှာ တစ်ရပ်လုံး ဝင်လို့ နေခရရေလို့ နောက်ထပ် မောင်တောဒေသခံ ဟိန္ဒူတစ်ယောက်က ပြောပါရေ။ စစ်ကောင်စီ ဂျက်တိုက်လေယာဉ်တိစွာ မောင်တောမြို့နယ် မြောက်ပိုင်း၊ တောင်ပိုင်းနန့် မြို့ထာနားကိုပါ မေလ 15 ရက်နေ့ကနေ မေလ 20 ရက်နေ့အထိ နေ့တိုင်းရဆာ ပျံဝဲခသီးရေလို့လေ့ ဒေသခံတိက ပြောခဲ့ပါရေ။ ပြီးခါရေ မတ်လအတွင်းကခါလေ့ စစ်ကောင်စီ ကင်းထောက်ဒရုန်းတစ်စီးစွာ မောင်တောမြို့ထာနန့် အနားက နေရာတိကို တစ်ရက်မှာ မိုးထာ တစ်ခေါက် ညတစ်ခေါက်စီ လေးရက်တိတိ ပျံသန်းကင်းထောက်စွာတိ လုပ်ခသီးရေလို့ ဆိုခဲ့ပါရေ။ ယွန်းနောက်ပိုင်းမှာလေ့ စစ်ကောင်စီစွာ မောင်တောဒေသကို မကြာမကြာဆိုရေပိုင် လေကြောင်းကနေ ဗုံးကြဲစွာနန့် ကင်းထောက်ဒရုန်းတိနန့် လေပတ်စွာတို့ကို ပြုလုပ်နေရေအတွက်နန့် စစ်ဘေးရှောင်အများစု နေရပ်မပြန်နိုင်ခဲ့သီလို့ ဒေသခံတိက ပြောပါရေ။ မောင်တောမြို့ကို သိမ်းဖို့အတွက် အာရက္ခတပ်တော် AA က ထိုးစစ်ဆင် တိုက်ခိုက်ခရေ အချိန်ကခါလေ့ စစ်ကောင်စီ လေကြောင်းတိုက်ခိုက်မှု အကြိမ်ရေစွာ ထောင်နန့်ချီလို့ ရှိနိုင်ရေလို့လေ့ စစ်ရေးလေ့လာရေ လူတိဘက်ကနေ သိရပါရေ။ စစ်ကောင်စီက မေလ 6 ရက်နေ့ကနေ 31 ရက်နေ့အထိ အပစ်အခတ် ရပ်စဲထားရေလို့ ထုတ်ပြန်ကြေညာထားကေလေ့ ရခိုင်က ရသေ့တောင်နန့် ကျောက်တော်မြို့တို့ကို မေလ 13 ရက်၊ 14 ရက်နန့် 15 ရက်နေ့တိကခါ လေကြောင်းကနေ ပေါင် 500 ဗုံးတိအပါအဝင် ကလပ်စတာဗုံးတိနန့် ကြဲချခရေအတွက်နန့် အရပ်သား အယောက် 20 သေဆုံးခပြီးကေ အယောက် 30 ကျော် ဒဏ်ရာရလာခခဲ့ပါရေ။ မောင်တောမြို့ကိုပါ စစ်ကောင်စီက လေယာဉ်တိ လာလို့ ဝဲပြနေစွာကြောင့် ဒေသခံတိစွာ ရသေ့တောင် ကျောက်တော်တို့မှာပိုင် ဗုံးကြဲချဖို့စွာကို ပိုလို့ ကြောက်လန့်နေခဲ့ပါရေ။ အရာသတင်းပုဒ်ကတော့ခါ မြောက်ဦးမြို့နယ်မှာ မိုးကြိုးပစ်ခံရလို့ အမျိုးသားတစ်ယောက် သေဆုံးလာခရေလို့ သိရပါရေ။ မိုးကြိုးပစ်ခံရလို့ သေဆုံးလာခရေ လူကတော့ခါ မြောက်ဦးမြို့နယ် သပြေကန်ကျေးရွာက အသက် 38 နှစ်အရွယ် ဦးမောင်သန်းမြင့် ဖြစ်ပါရေ။ သူစွာ မေလ 26 ရက်နေ့ ညစဖက် 3 နာရီခွဲ အချိန်လောက်က ရွာနားက လယ်ကွင်းပြင်ကို နွားထားဖို့ လာရေအချိန်မှာ မိုးကြိုးပစ်ခံရလို့ ပွဲချင်းပြီး သေဆုံးလာစွာ ဖြစ်တီလို့ ဒေသခံတိက ဆိုခဲ့ပါရေ။ ပြီးခါရေ မေလ 13 ရက်နေ့ ညစပိုင်းကခါလေ့ ကျောက်တော်မြို့နယ်က စွန့်ခါရှီကျေးရွာမှာ မိုးကြိုးပစ်ခံရလို့ မုံကျိုတနယ်ရေ အရှေ့တစ်ယောက်အပါအဝင် သုံးယောက် သေဆုံးခပီး အရှေ့တစ်ယောက်နှင့် လူငယ်နှစ်ယောက် စုစုပေါင်း သုံးယောက် ဒဏ်ရာရလာဟာရေလို့ သိရပါရေ။ ဒေန့ၣ်တော့ နောက်ဆုံးရရှိထားရေ သတင်တိကို ထုတ်လွှင့်ပီးခါစောပါ။ နရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပ ပြီးဆုံးခပါပျာယ်။ အကြွင်းဦးရေဒီယိုအစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ညသဖာ 8 နာရီအချိန်မှာ ထုတ်လွှင့်ပီးနီစော်ဖျိုက်ပီး တနင်္ဂနွေနေ့မှာတော့ခါ မွန်းတပါ 9 နာရီမှာ ထုတ်လွှင့်ပီးနီစော်ဖျိုက်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခေါင်းတိအထည့်က တစ်ပုဒ်ကို ရွေးချယ်ပီး ထုတ်လွှင့်ပီးနီမာရေ။ ယွန်န့ၣ် ကိုယ်တောင်းဆိုချင်ရေ တေးခေါင်းကို နရင်းဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတသွန်ခါက့တီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကြွင်းဦး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။